ཚང་མ་ལ་ཇུ་ལེ། ཏེ་ནེ་ཕྱི་ཟླ་ནོ་བེམ་བར་རི་ཚེས་26པོ་རྒྱ་གར་གང་མའི་ནང་ང་རྩ་ཁྲིམས་སི་ཞག་སི་ཚུལ་ལ་རྩི་ཡ་མཛད་དེ་ནོག། ཏེ་ནེ་རྒྱ་གར་པ་ཏེ་ནེ་མི་རེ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 ་རྒྱ་གར་ཧེ་པག་ཚོར་དགོས་ཤེས་ཅིག་ཅིག་ནི་ང་ཏང་རྩ་ཁྲིམས་པོ་ཏེ་ནེ་འཇིག་རྟེན་གང་མའི་ནང་མེད་ཁན་ནི་རྩ་ཁྲིམས་ཤིག་ཡོད་དེ་ནོག། ཡང་འི་ཞག་པོ་ཏེ་ནེ་རྩ་ཁྲིམས་སི་ཞག་ཡང་ན་ཀོན་སི་ཊི་ཊུ་ཤན་ཌེ་ཚུལ་ལ་རྩི་ཡ་མཛད་དེ་ནོག། ཏེ་ནེ་འི་ཏན་ཏན་ལ་ཏེ་ནེ་ཀོན་སི་ཊི་ཊུ་ཤན་ཅིག་ཡ་རྩ་ཁྲིམས་ཅིག་ཡོད་ཟེར་རེ་ཅིག་པོ་མན་པ་ཏེ་ནེ་ང་ཏང་ཚང་མ་ཡུ་ཧ་གོ་དགོས་ཤེས་སང་མ་ཁག་ཅན་ཨིན་ནོག། ཏེ་ནེ་འི་སྐོར་ལ་ཏེ་ནེ་ཞིབ་གསལ་གྲོས་བསྡུར་མཛད་ཅེས་སི་ཕིའ་ཏེ་ནེ་དེ་རིང་ང་ཞའི་ཁྲིམས་རྩོད་པ་ཡང་ན་ཨེཌ་ཝོ་ཀེཊ་ནི་སར་ཧུ་སེན་སྐུ་མདུན་ལ་སྐྱོད་ཞུས་ཏེ་ཡོད། ཏེ་ནེ་ཉེ་རང་འི་ཀ་དགའ་བསུ་ཞུ། ཉམ་པོ་ཉམ་པོ་ཏེ་ནེ་ཀོན་སི་ཊི་ཊུ་ཤན་ཌེ་ཡང་ན་འི་རྩ་ཁྲིམས་སི་ཞག་པོ་རྩི་ཅེས་སི་རྒྱུ་མཚན་པོ་དོན་དག་པོ་ཅི་ཕིའ་དགོས་སེ་ནོག་འོང་ལེ། ཏེ་བོའི་ཀ་ཉེ་རང་ག་ཟུག་ཞིག་མོལ་ལེན་ཞུ། ཀ་ས། ཚང་མའི་སང་ཧན་ལ་ང་ཏང་དུར་དར་ཤན་ལེ་ཊིམ་མ་ངའི་སྙིང་ཐག་པ་ནེ་ཐུགས་རྗེ་ཆེ་ཞུན། འི་ཀ་སྐབས་བཏང་ཅེས་ལ། ཏེ་ནེ་ཀོན་སི་ཊི་ཊུ་ཤན་ཌེ་ཡ་ན་ང་ཏང་སམ་བི་དཱན་དི་བས་26ནོ་བེམ་བར་ལོ་གཞུང་ང་ཏང་རྩི་ཡ་ནོག། ཏེ་ནེ་2015སང་ཧན་ལ་འི་ཞག་པོ་ལ་ང་ཏང་ནེ་ཤ་ནལ་ལོ་ཌེ་ཟེར་རིན་ཅང་ང་ཏང་རྩི་ཡ་ཀྱག། ཏེ་ནེ་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་11ནོ་བེམ་བར་2015ལ་ང་ཏང་ཨོ་ནར་བལ་པ་རའིམ་མི་ནིས་ཊར་ཕའུན་ཌེ་ཤན་སི་ཊོན་ལེ་ཌའུན་ཅོ་ཟ་ན་ཌོག་ཊར་བི་ཨར་ཨམ་བེད་ཀར་སི་ཊེ་ཅུ་ཨོཕ་ཨི་ཀུ་ཨ་ལི་ཊི་མུམ་བའི་ནང་ཏེ་ཟ་ན་ཁོང་ནི་ང་ཏང་སི་ཊི་ཛན་སི་ཀུན་ལ་ཌི་ཀི་ལེར་ཅོ་ཀྱག། ད་ན་ཕ་ལ་འི་ཞག་པོ་ང་ཏང་ཀོན་སི་ཊི་ཊུ་ཤན་ཌེ་ཟེར་རྩིན་ཟེར་ཏེ། ཏེ་ནེ་19ནོ་བེམ་བར་2015ལ་ཨོ་ཕི་ཤལ་ལི་གོ་ཝར་མེནཊ་ཨོཕ་ཨིན་ཌི་ཡ་སི་གོ་ཝར་མེནཊ་གེ་ཛེཊ་ནང་ནོ་ཊི་ཕི་ཀེ་ཤན་ཅོས་སེ་ཨོ་ཕི་ཤལ་ལི་ཌི་ཀི་ལེར་ཅོ་ཀྱག་ཀི་ད་ན་ཕ་ལ་འི་ཞག་པོ་ང་ཏང་ཀོན་སི་ཊི་ཊུ་ཤན་ཌེ་ཡང་ན་ང་ཏང་སམ་བི་དཱན་དི་བས་ཟེར་རེ། ང་ཏང་འི་ང་ཏི་ཀན་ཊྲི་ནང་ང་ཏང་རྩིན་ཟེར་རེ། ཏེ་ནེ་ང་ཏང་ཀོན་སི་ཊི་ཊུ་ཤན་ཌེ་ཅི་ཕིའ་རྩི་སེ་ཨིན་ནོག་ཟེར་ན་ཏེ་མེན་ཨེམས་ཨོབ་ཇེག་ཊིབས་ང་ཏང་རི་ཟནས་ང་ཏང་མག་སད་པོ་ཅི་ཨིན་ནོག་ཟེར་ན་ཀོན་སི་ཊི་ཊུ་ཤན་ཌེ་ང་ཏང་རྩི་ཅེས་སི་མག་སད་པོ་ང་ཏང་སི་ཊི་ཛན་སི་ཀུན་ཨེ་ཝེར་ཅོ་ཅེས། མི་མང་ཀུན་ལ་ཧ་གོ་ཅུག་ཀ་ས། མི་མང་ཀུན་ལ་ཧ་གོ་ཅུག་ཅེས། ཝེ་ལིའུ་ཨོཕ་ཀོན་སི་ཊི་ཊུ་ཤན་ཙམ་ཞིག་ཝེ་ལིའུ་བལ་ཨིན་ང་ཏང་ཀོན་སི་ཊི་ཊུ་ཤན་པོ། ཏེ་ནེ་ཏེ་བོ་ན་ཉམ་པོ་ཉམ་པོ་ང་ཏང་ཨི་མི་ནེནཊ་མེམ་བརས་གའོ་ཌྲབ་ཊིང་ཀོ་མི་ཊི་ནང་ང་ཏང་བཞུགས་སེ་ཡོད་པིན་ཏེ་ཟ་ན་ཁོང་ལ་ཨོ་ནར་ཅོ་ཅེས། ཏེ་ནེ་ང་ཏང་རྒྱ་གར་ཀོན་སི་ཊི་ཊུ་ཤན་པོ་གཞན་དང་མི་འདྲ་བ་ཞིག་མ་ཏེ་ནེ་ཁྱད་ཆོས་དྲག་པོ་ཞིག་ཡོད་ཞུ་ནོག་ལེ། ཏེ་ནེ་ཏེ་སྐོར་ལ་ཀ་ཟུག་ཞིག་མོལ་ལེན་ལེ། ང་ཏི་ཀོན་སི་ཊི་ཊུ་ཤན་པོ་ཀ་ཟུག་ཞིག་ཡོད་དེ་ནོག་གཞན་ཡུལ་ཀུན་ནེ་སང་སོ་སོ་ཞིག་ཅི་ཕིའ་དྲག་པོ་ཡོད་དེ་ནོག་ཏེ་སྐོར་ལ་ཀ་ཟུག་ཞིག་མོལ་ལེན། ད་ཅིག་པ་ད་མ་ན་ཨིན་ན་ཅང་ང་ཏང་ཡང་ཟེར་ཅེས་ཡོད་མེད་ཀྱག་མ་དྲག་པོ་ནོག། ང་ཏང་མ་ན་ཝརལ་ཌི་ནང་ང་ཏི་ཀོན་སི་ཊི་ཊུ་ཤན་པོ་མ་སག་སང་མ་ན་དྲག་པོ་ཀོན་སི་ཊི་ཊུ་ཤན་པོ་ཁྲིད་ནོག། ཏེ་ནེ་ང་ཨི་ཀ་ཡང་སྤེ་ར་ཁ་ཅིག་ཞུ་ཅེས་པོ་མ་ཟ་རུ་རི་ཚོར་ར་རག། ཀོན་སི་ཊི་ཊུ་ཤན་པོ་ང་ཏང་ཀ་ཟུག་གི་གྲུབ་ཀྱག་ཟེར་ན། ཏེ་ནེ་ང་ཚེ་ཅིག་ཧིས་ཊོ་རི་ཨིན་ན་ཟེར་ཅེས་པོ་མ་ཁག་ཅན་ཚོར་དུག་མཐོང་དུག། 1934ཨིན་ན་ཀོ་མ་ཌི་མཱནཌ་ཀ་ཟེར་ན་ང་ཏང་ཨིན་ཌི་ཡ་བྲི་ཊིཤ་རུལ་ནང་ཀོ་ཡོད་པིན། 1934ཨིན་ན་ང་ཏང་ཌི་མཱནཌ་ཅོས་ཀྱག་བྲི་ཊིཤ་གོ་ཝར་མེནཊ་ལ་ཀི་ཀོན་སི་ཊི་ཊུ་ཨེནཊ་ཨེ་སེམ་བི་ལི་ཀོན་སི་ཊི་ཊུཊ་ཅོས་ཟེར་རེ། ཏེ་ནེ་ཏེ་ཌི་མཱནཌ་པོ་མ་ལོ་མང་པོ་འགྲུལ་ཀྱག། ཏེ་ནེ་ཏེ་ཨའི་ཌི་ཡ་ང་ཏང་ཨེམ་ཨེན་རོའི་ཟེར་ཅང་ང་ཏང་ཀོ་མུ་ནིསཊ་ལི་ཌར་ཅོ་ཀྱག་ཁོང་ནི་བཏང་ཀྱག། ཏེ་ནེ་ལོ་མང་པོ་ཨི་ཌི་མཱནཌ་པོ་འགྲུལ་ཀྱག། ཏེ་ནེ་ལོ་དྲུག་གི་སྟིང་ནེ་1940ནང་ཕའི་ནལ་ལི་བྲི་ཊིཤ་གོ་ཝར་མེནཊ་ང་ཏང་ཀོན་སི་ཊི་ཊུ་ཨེནཊ་ཨེ་སེམ་བི་ལི་ང་ཏང་ཨེག་སེཔ་ཅོས་ཀྱག། ཏེ་ནེ་ཏེ་སྟིང་ནེ་ཕརསཊ་ཊའིམ་9th December 1946 ཨིན་ན་ཏེ་ནེ་ང་ཏང་ཨི་ཀོན་སི་ཊི་ཊུ་ཨེནཊ་ཨེ་སེམ་བི་ལི་གོ་མ་མི་ཊིང་པོ་ཚུགས་ཀྱག། ཏེ་ནེ་ཀ་ནང་པྲེ་སི་ཌེནཊ་པོ་ང་ཏང་ཌོག་ཊར་ས་དཱ་ནནྡ་སིན་ཧ་ཟེར་ཅང་བཞུགས་སེ་ཡོད་ཀྱག། ཏེ་ནེ་ཏེ་སྟིང་ནེ་29 August 1947 ཨིན་ན་ཏེ་ནེ་ཨི་ཀོན་སི་ཊི་ཊུ་ཨེནཊ་ཨི་ཟུག་ཨེ་སེམ་བི་ལི་སི་ང་ཏང་ཌྲབ་ཊིང་ཀོ་མི་ཊི་ང་ཏང་ཀོན་སི་ཊི་ཊུཊ་ཅོས་ཀྱག། ང་ཏང་ཨི་རྩ་ཁྲིམས་པོ་ང་ཏང་ཀོན་སི་ཊི་ཊུ་ཤན་པོ་ང་ཏང་ཌྲབ་ཅོ་ཅེས་སི་ཕིའ། ཏེ་ནེ་ཏེ་ཌྲབ་ཊིང་ཀོ་མི་ཊི་ནང་ཨོན་ཌིཕ་རེནཊ་པྲོ་ཝིན་ཤལ་ཨེ་སེམ་བི་ལི་སི་ཡང་ན་ཁོང་ནི་ཐུགས་སེ་ལམ་ཅུག་ཁན་ནི་མེམ་བརས་ཡོད་ཀྱག། ཏེ་ཟ་ན་ཅི་ཟེར་ན་ང་ཏང་དག་ས་ཨིན་ཌི་པེན་ཌེནས་སི་སྟིང་ནེ་ང་ཏང་སི་ཊེཊ་ཨེ་སེམ་བི་ལི་ཟེར་རིན་ཡོད་ཀྱག། ང་ཏང་ག་ཊའིམ་ག་བི་ཕོར་ཨིན་ཌི་པེན་ཌེནས་ང་ཏང་བྲི་ཊིཤ་ནང་ཁུ་ག་ཡོད་ཟ་ན་ཏེ་ཟ་ན་ང་ཏང་ཨིན་ན་ཨི་ཟུག་པྲོ་ཝིན་ཤལ་ཨེ་སེམ་བི་ལི་ཡོད་ཀྱག། ཏེ་བོ་ཡང་ན་མེམ་བར་ལམ་བཅུག་སེ་ཊོ་ཊལ་389 མེམ་བར་སི་ཏེ་ན་བཞུགས་སེ་ཡོད་ཀྱག། ཏེ་ནེ་ཀའོ་ནི་མཚན་ཉི་མ་ཨི་ང་ཏང་རྩ་ཁྲིམས་པོ་ང་ཏང་ཀོན་སི་ཊི་ཊུ་ཤན་པོ་ཌྲཕ་ཅོ་ལ་ཁོ་ནི་ལས་ཅོས་ཀྱག། ཏེ་ནེ་ལོ་གཉིས་ཟླ་11ན་ཞག་17ནི་ནང་ཁུག་ག་མཚན་ཉི་མ་ཁོང་ནི་མཚན་ན་ཁོ་རེ་ལས་ཅོས་སེ་ཏེ་ནེ་ང་ཏང་རྩ་ཁྲིམས་པོ་ང་ཏང་གྲུབ་ཀྱག། ཏེའི་སྟིང་ནེ་ཏེ་ནེ་ང་ཏང་ཕའི་ནལ་ལི་ཆེ་བིས་ནོ་ཝེམ་བར་ཨིན་ན་ཞག་ག་ཏེ་ནེ་ཕའི་ནལ་ལི་ཌྲཕ་སོང་སེ་ཏེ་ནེ་ཀོན་སི་ཊི་ཊུ་ཨེནཊ་ཨེ་སེམ་བི་ལི་སི་ང་ཏང་ཨི་རྩ་ཁྲིམས་པོ་ཨེ་ཌོབ་མཛད་ཀྱག། ཏེའི་སྟིང་ནེ་ཕའི་ནལ་ལི་ང་ཏང་ 26 ང་ཏང་ཇན་ཝ་རི་1950ན་ཏེ་ནེ་ཕའི་ནལ་ལི་ཡུ་ང་ཏང་ཨི་ཕེཀྚ་བཏང་སེ་ཏེ་ནེ་ང་ཏང་པུ་ར་སི་ཊི་ཛནས་ཨོཕ་ཨིན་ཌི་ཡ་ཕི་ཡ་ཡུ་ང་ཏང་ཨེ་ཛ་ཨེ་གིཕྚ་ང་ཏང་བཏང་སེ་ལོ་ཨོཕ་ལེནཌ་གྱུར་རེ་ནོག། ཀའོ་ང་ཏང་རི་པབ་ལིག་ཌེ་ཡང་ན་ང་ཏང་26ཇན་ཝ་རི་ཟེར་ང་ཏང་ཀ་ས་ཏེ་ནེ་ང་ཏང་རྩི་ཡ་ནོག་ཀ་ས། ཀ་ས་ཇུ། ཀོ་བིཌ་19ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་མཉམ་པོ་ལག་པ་ཁྲུས་འཇུག་ཤེས། མཱསྐ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ན་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཨིན། མན་ཀི་བཱད། སྲིད་བློན་ན་རེན་དར་མོ་དིས་གཟའ་ཉི་མ་ནོ་ཝེམ་བར་ཚེས་29འི་སྔ་ཏོག་ཆུ་ཚོད་11འི་ཀ་ཡུལ་ལི་མི་མང་གུན་དང་མཉམ་པོ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་བསམ་ཚུལ་གུན་མངོན་བཅུག་ག་མཛད་ཅེས་ཨིན་ནོག། ཨ་ཀ་ཤ་བཱ་ནི་ཀེན་དར་གུན་དང་ཅེ་ནལ་ཚང་མ་བརྒྱུད་དེ་འི་མན་ཀི་བཱད་དི་སྒྲིག་རིམ་བོ་དུས་གཅིག་གི་ཀ་ཕུད་ཅེས་ཨིན་ནོག། འི་བོ་མན་པ་དུར་དར་ཤན་ནི་ཡུ་ཊུབ་ཅེ་ནལ་དང་པར་སར་བྷ་ར་ཏི་ཨེབ་ནིའུས་ཨོན་ཨེར་རི་ཀ་ལའིབ་སི་ཊ੍རི་མིང་བརྒྱུད་དེའང་ཕུད་ད་མཛད་ཅེས་ཨིན་ནོག། ཏེ་ནེ་འི་ཐུ་བ་བོར་ར་མཛད། གཟའ་ཉི་མ་ནོ་ཝེམ་བར་ཚེས་29སྔ་ཏོག་ཆུ་ཚོད་11མན་ཀི་བཱད། ཀ་ས་ཏེ་ནེ་ང་ཏང་རྒྱ་གར་རི་ཀོན་སི་ཊི་ཊུ་ཤན་བོ་ཀ་བོའི་ནང་ནམ་ཞིག་ཀ་ཟུག་ཞིག་འགྱུར་བ་ཁྱོང་ནང་ཁྱོང་ཉན་ན་ནོག། ཀ་བོ་ལ་ཨེ་མེན་མེན་ཞུ་ནོག། སྐྱོད་པ་ཏེ་ནེ་འི་ཨེ་མེན་མེན་ནི་སྐོར་ལ་ཉེ་རང་ཀ་ཟུག་ཞིག་མོལ་ཨིན། ཅི་ཟེར་ན་རི་ཇིཌ་ཞུ་མི་དུག་ལེ། ཀ་ཅིག་ཅིག་མ་ནེ་ཅང་ཅོ་མི་ཉན་ཅེས་ཞིག་མན་པ་ལ་ཏེ་ནེ་མི་མང་སི་འཐུས་མི་ཚང་མས་ང་ཏི་འཛོམས་ར་གུན་ནེ་ན་པར་ལི་མེན་ནེ་ན་ཚང་མ་འཛོམས་སེ་ཁ་ཆེམས་སྐྱོད་ན་ཏེ་ནེ་འི་བོའི་ནང་འགྱུར་བ་ཁྱོང་ཉན་ན་ནོག་ཧ་ལེ། དེ་རིང་ཟུག་པ་འགྱུར་བ་མ་ནེ་མང་པོ་ཞིག་ཁྱོང་སྐྱག། སྐྱོད་པ་ང་ཏང་ཉེ་ཐུབ་པའི་ནང་འགྱུར་བ་མ་ཆེན་མོ་རིག་ཐོན་ཨིན་པིན། སྐྱོད་པ་ཏེ་བོའི་ཀ་ཀོན་སི་ཊི་ཊུ་ཤ་ནལ་ཨེ་མེན་མེན་ནི་ཀ་ཉེ་རང་ཀ་ཟུག་ཞིག་མོལ་ཨིན། ཀ་ས་ཨེ་མེན་མེན་ང་ཏང་ཨིན་ཌི་ཡན་ཀོན་སི་ཊི་ཊུ་ཤན་ཡུ་ང་ཏང་ཀོན་སི་ཊི་ཊུ་ཤན་ནི་ང་ཏི་མ་ཕི་ཅརས་མ་མང་པོ་ཀྱག། ཅི་ཟེར་ན་ང་ཏང་ཨིན་ཌི་ཡན་ཀོན་སི་ཊི་ཊུ་ཤན་པོ་ཡུ་ནིག་ཀོན་སི་ཊི་ཊུ་ཤན་ཨིན་ནོག། ཏེ་ཕི་ཅརས་ཚང་མའི་ནང་ན་དག་ས་ཉེ་རང་ས་ན་ཛད་ཁན་ནི་ཨེ་མེན་མེན་ནི་འི་ཟུག་པོ་ང་ཏང་ཕི་ཅརས་ཅིག་ཨིན་ནོག། ང་ཏང་ཀོན་སི་ཊི་ཊུ་ཤན་པོ་ཀམ་པི་ལིཊ་ལི་རི་ཇིཌ་ཨང་མ་ནོག། ང་ཏང་ཀོན་སི་ཊི་ཊུ་ཤན་རི་ཇིཌ་ཨེས་ཝེལ་ཨེས་ཕི་ལེག་སི་བལ་ཨིན་ནོག། ཏེ་ནེ་དེ་རིང་ཚུགས་པ་ང་ཏང་1950, 26 January 1950ན་དེ་རིང་ཚུགས་པ་ང་ཏི་ཀོན་སི་ཊི་ཊུ་ཤན་ནི་ནང་མ་ཨེ་མེན་མེན་མ་མང་པོ་སོང་ཀྱག། ཏེ་ནེ་ང་ཏང་ཨེ་མེན་མེན་པོ་རྩིས་ན་དག་ས་ཚུགས་པ་ཙམ་ཞིག་ཀོན་སི་ཊི་ཊུ་ཤན་ང་ཏང་ཡོངས་སེ་ཟུག་ན་ཕོར་སི་ན་ཡོངས་སེ་ལན་104, 104 times ང་ཏི་ཀོན་སི་ཊི་ཊུ་ཤན་ནི་ནང་ཏར་མིམ་སོང་སེ་ནོག། ཏེ་ནེ་ལཱསྚ་ང་ཏང་ཨེ་མེན་མེན་པོ་ཞུ་ན་ཏེ་ནེ་ང་ཏང་ཇན་ཝ་རི་2020འི་ནང་ཏེ་ནེ་ང་ཏང་ལཱསྚ་ཨེ་མེན་མེན་པོ་སོང་སེ་ནོག། ཨེ་མེན་མེན་ཡོད་ཅེས་པོ་ཞུ་སེ་ང་ཏང་མི་མང་གུན་ནི་ནིཌ་ཡ་ཏེ་ནེ་ང་ཏང་མི་མང་གུན་ལ་དུས་ན་སྤེ་སེ་ཊའིམ་ན་སྤེ་སེ་སར་ཀམ་སི་ཊེན་སེས་ན་སྤེ་སེ་མི་འདྲ་མི་འདྲ་ཀ་ནུན་གོས་ས་ནོག། ཏེ་ཕི་ཡ་ང་ཏང་ཀོན་སི་ཊི་ཊུ་ཤན་ནི་ནང་ང་ཏང་ཕྲེ་མརས་གུན་ནི་ང་ཏང་ཌྲཕ་ཊར་གུན་ནི་ང་ཏང་ཏེ་ན་ཁོང་ནི་སྐོབ་བོར་རེ་ཨེ་མེན་མེན་སི་སྐོབ་བོར་རེ་ཀམ་པི་ལིཊ་རི་ཇིཌ་མ་བོར་ར་ཕི་ལེག་སི་བལ་ཨང་བོར་རེ་ཏེ་ན་འོ་ཞུ་སེ་དེ་རིང་ཚུགས་པ་ང་ཏང་ལན་104ང་ཏི་སྤྱི་ཚོགས་པའི་ནང་ང་ཏང་ཨེ་མེན་མེན་སོང་སེ་ནོག་ལེ། ཀ་ས། ཀ་ས་ཇུ། ཏེ་ནེ་ང་ཏང་དག་ས་ཞུ་རུག་ལེ། ཀོན་སི་ཊི་ཊུ་ཤན་ཡ་རྩ་ཁྲིམས་སི་ཁ་ཐོག་ག་སུ་ཞིག་མ་ནོག་ཞུན་ཅིག། ད་ང་ཏང་ཀ་ཟུག་དབུ་སྐྱོང་ཆེན་མོ་ཞིག་ཨིན་འགྲོ་རྒྱ་གར་རི་ཀ་ཇུ་ཚང་མའི་སང་ཁ་ཐོག་ག་ཏེ་ནེ་ང་ཏང་རྩ་ཁྲིམས་པོ་ཨིན་ཞུན་ཅིག། སྐྱོད་པ་རྩ་ཁྲིམས་པོ་སུ་ཚང་མའི་ཕི་ཡ་འདྲ་འདྲ་ཨིན་ཀྱག་འོང་ལེ་ཇུ། སྐྱོད་པ་ཏེ་སྐོར་ལ་ཀ་ཟུག་ཞིག་མོལ་ཨིན་ལེ། No one is above the constitution ཟེར་ར་ཙོགས་རིག་མོལ་ལེ་མི་དུག་ལེ། སྐྱོད་པ་ཏེ་བོའི་ཀ་ཀ་ཟུག་ཞིག་མོལ་ཨིན་ཏེ་ཀ་ཟུག་ཞིག་མོལ་ཏེ་ནོག་ཇུ། ང་ཏང་ཚང་མ་མ་ན་ཁུཤ་ཀིས་མਤ་ཨིན་ནོག། Citizens of India ང་ཏང་ཏེ་ཟུག་ཀན་ཊྲི་གི་ནང་དུག་སེ་ནོག། ཀ་བོའི་ནང་ཁུག་ག་རུལ་ཨོཕ་ང་ཏང་ཀིང་ཟེར་ཡ་རུལ་ཨོཕ་ཌིག་ཊེ་ཊར་ཟེར་ང་ཏང་མེད་ཀྱག་ལེ། ང་ཏང་ཀན་ཊྲི་ནང་ང་ཏང་ཨིན་ན་རྩ་ཁྲིམས་པའི་བཀའ་དྲིན་ལ་ང་ཏང་ཀན་ཊྲི་ནང་རུལ་ཨོཕ་ལོ། སག་སང་སུ་པྲིམ་ཀོ་ང་ཏང་ཀན་ཊྲི་རུལ་ཨོཕ་ལོ་ནོག་ལེ། No one is above law ཉེ་རང་ཞུ་ཁན་ཨི་ཟུག་ག་སཧི་མོལ་ཏེ་ནོག་ཉེ་རང་། ལོ་སང་རྒྱན་ལ་སུའང་མེད་ཀྱག་ལེ། ཏེ་ནེ་ང་ཏང་ཨིན་ན་རྩ་ཁྲིམས་པོ་སོརས་ཨོཕ་ལོ་ཨིན་ནོག། ད་ང་ཏང་རུལ་ཨོཕ་ལོ་ང་ཏི་ཀན་ཊྲི་ཨིན་ནོག་ལེ། རུལ་ཨོཕ་ལོ་ཀ་ང་ཏི་ཀན་ཊྲི་འགྲུལ་ནོག། ཀ་ནུན་སང་རྒྱན་ལ་སུའང་མེད་ཀྱག་ལེ། ལོ་སང་རྒྱན་ལ་སུའང་མེད་ཀྱག། ཏེ་ནེ་སོརས་ཨོཕ་ང་ཏང་ལོ་ཟེར་ན་ང་ཏང་ཨིན་ན་རྩ་ཁྲིམས་པོ་ནོག། ཏེ་ནེ་ཨིན་ན་རྩ་ཁྲིམས་པོ་སི་ང་ཏང་སྤེ་ཞུ་ན་དག་ས་ང་ཏང་གོ་མེནཊ་ཨིན་སི་ཊི་ཊུ་ཤན་ཅིག་ནོག། གོ་མེནཊ་ཨིན་སི་ཊི་ཊུ་ཤན་ནི་ཌིའུ་ཊིས་ཅི་ཨིན། ཁོང་ནི་ཨོབ་ལི་གེ་ཤན་ཅི་ཨིན། ཁོང་ནི་པ་ཝརས་ཙམ་ཞིག་ཡོད། ཁོང་ནི་ཨ་ཐོ་རི་ཊིས་ཙམ་ཞིག་ཡོད། ཏེ་ཚང་མ་ང་ཏང་ཨིན་ན་ཀོན་སི་ཊི་ཊུ་ཤན་ནི་ནང་ཌི་ཕའིན་ཅོས་ཡོད་ཀྱག། ཏེ་ནེ་སུ་པབ་ལིག་ཨོ་ཕི་སར་ཞིག་ཨིན། སུ་ང་ཏང་པབ་ལིག་སར་ཝེནཊ་ཞིག་ཨིན། ཨི་ཀོན་སི་ཊི་ཊུ་ཤན་ནི་ནང་ཁུལ་ག་ཙམ་ཞིག་ང་ཏང་ཁོང་ལ་ཨིག་ཏི་ཡར་ཙམ་ཞིག་ཁོང་ལ་ཏེ་ན་ཨི་ཟུག་བཏང་སེ་ཡོད། ཏེའོ་སང་རྒྱན་ལ་ཁོང་ཆ་ཉན་ན་མ་ནོག། ཏེ་ན་ཕི་ང་ཏང་ཀན་ཊྲི་ནང་རུལ་ཨོཕ་ལོ་ནོག། རུལ་ཨོཕ་ལོའི་ནང་ཁུལ་ག་ཙམ་ཞིག་ཨིན་སི་ཊི་ཊུ་ཤན་ཡོད། ཙམ་ཞིག་བུ་རོ་ཀེ་རེཊས་ཡོད། ཙམ་ཞིག་པོ་ལི་ཊི་ཤན་ཡོད། ཙམ་ཞིག་ཨེག་ཛེ་ཀིའུ་ཊིབ་ཡོད། ཙམ་ཞིག་ཨེཌ་མི་ནི་སི་ཊྲེ་ཊར་ཡོད། ཏེ་ཚང་མ་ང་ཏང་རྩ་ཁྲིམས་སི་ང་ཏང་ཀོན་སི་ཊི་ཊུ་ཤན་ཡང་ན་ཙམ་ཞིག་ཁོང་ལ་ཏེ་ན་པ་ཝརས་ཨ་ཐོ་རི་ཊིས་ཌིའུ་ཊིས་ལའི་བི་ལི་ཊིས་ཨོབ་ལི་གེ་ཤན་བཏང་སེ་ཡོད། ཏེ་ཧི་སབ་བི་ཀ་མ་ན་ལ་ཅོ་ཉན་ཀ་སི་ཇུ། ད་གཞན་དང་ང་ཏང་རྒྱ་གར་རི་ཀོན་སི་ཊི་ཊུ་ཤན་བོ་ཡ་རྩ་ཁྲིམས་སོ་མ་གཞན་དང་མི་འདྲ་བར་རྒྱས་པ་ཞིག་ར་འོང་ལེ་ཇུ། སྐྱོད་པ་ཀ་བོའི་བཀའ་དྲིན་ལ་ཏེ་ནེ་རྒྱ་གར་པོ་ཨི་ཟུག་ཚོས་ན་འཛོམས་པའི་ཚུལ་ལ་མི་མང་ཚང་མ་དགའ་དགའ་སྐྱིད་སྐྱིད་མཛད་དིན་ཡོད་དེ་ནོག། ད་མཉམ་པོ་མཉམ་པོ་ཏེ་ནེ་རྩ་ཁྲིམས་ཤིག་ཡོད་ཟེར་རེ་བཞུགས་མ་ས་ལ་མི་རེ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 ་ཏེ་ནང་ནེ་དང་དེ་རིང་ང་སིལ་ཁན་འགྲིག་ཁན་ནི་ནོ་ནོ་ནོ་མོ་གུན་ལེ། ཨི་རྩ་ཁྲིམས་པེ་ཀ་རྒྱུས་མཛད་ཅེས་ཧ་གོ་བཅུག་ཅེས་སིལ་ཅེས་པོ་ཏེ་ནེ་མི་མང་སྐུ་ནེ་ན་སྐུལ་མ་སྐུལ་དགོས་ཤེས་པོ་ཙམ་ཞིག་ཁག་ཅན་ཨིན་ནོག། ཏེ་བོའི་ཀ་ཉེ་རང་ཀ་ཟུག་ཞིག་མོལ་ལེན་ལེ། གཅིག་གཅིག་ན་གཉིས་ནང་ཡ་ཏེ་ནེ་ཨེཌ་ཝོ་ཀེཊ་ཅིག་ན་ཡང་ཁ་ཅིག་ག་རྒྱུས་སོང་སེ་མན་པ་ལ་མི་མང་རེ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 ་རྩ་ཁྲིམས་པོ་ཅི་ནོག་ཟེར་ཤེས་པོ་རྒྱུས་ཆ་ཅེས་པོ་ཙམ་ཞིག་ཁག་ཅན་ཚོར་རག་ཉེ་རང་ཇུ། ཀ་ས། ཏེ་ན་ཕི་ཡ་ང་ཏང་ཨི་26ནོ་ཝེམ་བར་པོ་ང་ཏང་གོ་མེནཊ་ཨོཕ་ཨིན་ཌི་ཡ་སི་ཏེ་ཕི་ཡ་ཌི་ཀི་ལེར་ཅོས་སེ་ནོག་ཀི་ང་ཏང་ཀོན་སི་ཊི་ཊུ་ཤན་ཌེ་ཟེར་རྩི་ཅེས་སི་ཕི་ཡ་ཏ་ཀི་ང་ཏང་མི་མང་ཚང་མ་ང་ཏང་སི་ཊི་ཛན་ཚང་མ་ང་ཏང་ཨེ་ཝེར་ཅོ་ཨིན་ཀི་ཀོན་སི་ཊི་ཊུ་ཤན་ནི་ཝེ་ལུས་པོ་ཙམ་ཞིག་ཡོད། ཏེ་ནེ་ཨི་ཀོན་སི་ཊི་ཊུ་ཤན་པོ་གྲུབ་པ་ལ་ང་ཏང་ཙམ་ཞིག་ང་ཏང་ཕོར་ཕ་དརས་གུན་ལ་སི་ཊྲ་གལ་ཅོ་དགོས་ཟེར་ཁན་པོ། ཏེ་ནེ་ཏེའོ་མན་པ་ང་ཏང་དག་ས་ང་ཏི་ལ་དྭགས་སི་ལེ་སྤེ་ཞུ་ན་ལེ་ཁོ་རི་ན་ང་ཏང་ཙམ་ཞིག་ཨེན་ཇི་ཨོས་དུག། ཨེན་ཇི་ཨོས་གུན་ནི་ནང་ཨིན་ན་ཁག་མ་ལྡེ་མོ་ཨིན་ན་ཁོང་ནི་ཀོན་ཊྲི་བུ་ཤན་བཏང་ཉན་ཅེས་ཨིན་ནོག། པབ་ལིག་གུན་ལ་ཨེ་ཝེར་ནེས་ཅོ་ལ། ཏེ་ནེ་ཟ་རུ་རི་མེན་ནོག་སིརཕ་26ནོ་ཝེམ་བར་ཁོ་རང་ང་ཏང་ཨིན་ན་རྩ་ཁྲིམས་སི་ཞག་པོ་ཁོ་རང་ང་ཏང་ཨི་པྲོ་གྲམས་གུན་ཅོ་ཨིན། ཏེའོ་མན་པ་ང་ཏང་སྐུལས་གུན་ནི་ནང་ང་ཏང་ཧོས་ཊེལས་གུན་ནི་ནང་ཏེ་ན་ཙོགས་ལ་ང་ཏང་ཀོ་ལེ་ཇེས་ང་ཏང་ཙམ་ཞིག་ཨེ་ཇུ་ཀེ་ཤན་ཨིན་སི་ཊི་ཊུ་ཤན་ཡོད། ཏེ་ཚང་མའི་ནང་ཝོ་ལན་ཊ་རི་ལི་ཨི་ཨེན་ཇི་ཨོས་གུན་ནི་ཁོང་ནི་པར་ཊི་སི་པེཊ་ཅོས་སེ་ཀོན་ཊྲི་བུ་ཤན་ང་ཏང་མི་མང་ང་ཏང་སི་ཊི་ཛན་གུན་ལ་ཀོན་སི་ཊི་ཊུ་ཤན་ནི་ཝེ་ལུས་ཀོན་སི་ཊི་ཊུ་ཤན་ནི་ཝེ་ལུས་པོ་པ་ཏ་ཆ་ཅེ་ན་ང་ཏང་མི་མང་ཚང་མ་ཐུགས་རྒྱུས་ཆ་ཅ་ནོག། ངའི་རའིཊས་ཅི་ཨིན། ངའི་ལའི་བི་ལི་ཊིས་ཅི་ཨིན། དག་ས་སྤེ་ཞུ་ན་ང་ཏང་ཀོན་སི་ཊི་ཊུ་ཤན་ནི་ཕི་རི་ཌམ་ཨོཕ་སི་པིཆ། ཨི་ཝན་ང་ཏང་ཨི་ཙམ་ཕི་རི་ཌམ་བཏང་སེ་ནོག་སི་པིཆ་ན་ང་ཏང་གོ་མེནཊ་ཨ་གེནསྚ་ང་ཏང་སྤེ་ར་ཟེར་ཉན་ན་ནོག། ཡང་མ་ན་མོ་ནར་ཀི་ཀ་རུ་ང་ཏང་ཨི་ཟུག་ཀིང་རུ་ལརས་ཀན་ཊྲིས་མང་པོ་ཡོད་ཡ་ཌིག་ཊེ་ཊར་ཤིབས་ཡོད། ཏེ་རུ་ང་ཏང་ཨམ་མི་མང་གུན་ལ་ང་ཏང་རའིཊ་མེད་ཀྱག་ཁོང་ནི་ཁི་ལཱཕ་ཅི་ཏོང་ཟེར་ཨིན། མ་གར་ང་ཏང་ཨི་རྩ་ཁྲིམས་པོ་བཞག་སེ་ང་ཏང་ཏེ་རའིཊས་པོ་བཏང་སེ་ནོག། ཏེ་ནེ་ཏེའོ་མན་པ་ཏེ་ནེ་ང་ཏང་ཨེཌ་ཝོ་ཀེཊས་གུན་ལོ་ནོ་ཝིང་ཨིན་ནོག། ཁོང་ནི་ཨེ་ཝེར་ནེས་ཁོང་ནི་བཏང་ཉན་ཅེས་ཨིན་ནོག། ཏེ་ནེ་ངའི་ལི་གལ་ཕྲེ་ཊར་ནི་ཊི་ནང་ང་ཏང་ཌིས་ཊྲིཀ་ལི་གལ་སར་ཝིས་ཨ་ཐོ་རི་ཊིས་ཟེར་ཅེས་ང་ཏང་ཡང་ཨི་ཟུག་ཞིག་ཡོད་དེ་ནོག། ཏེ་ནེ་ཁོང་ནི་ཨི་ཟུག་ཨི་ཀ་ང་ཏང་ལོ་ནང་ད་ལོ་ཨི་ཀོ་བིཌ་པོ་བཞག་སེ་ང་ཏང་ཡུ་རྩི་ཡ་མ་ཡིན་ན་ནོག། མིན་ན་ལོ་ནང་ངའི་ཌིས་ཊྲིཀ་ལི་གལ་སར་ཝིས་ཨ་ཐོ་རི་ཊིས་སི་བེ་ནར་ཨིན་ན་ངའི་ཇུ་ཌི་ཤལ་ཨོ་ཕི་སརས་ཨིན་བར་བེནཆ་ང་ཅ་ཀོ་ཨོ་པ་རེཊ་སོང་སེ་ངའི་ཨིན་ན་པྲོ་གྲམས་ཅོས་སེ་ང་ཏང་མི་མང་གུན་ལ་ང་ཏང་སི་ཊི་ཛན་གུན་ལ་ཀོན་སི་ཊི་ཊུ་ཤན་ནི་ཝེ་ལུས་སི་ཀ་ངའི་ཨི་ཀ་ཙམ་ཞིག་ཉན་ན་ལབ་བཞག་ཏང་ཀ་ས། ཀ་ས། ཏན་ཏན་ལ་ཇུ་ང་ཏང་ཏེ་ནེ་མི་མང་ལ་ཨི་ཀོན་སི་ཊི་ཊུ་ཤན་བེ་ཏེ་ནེ་རྩ་བའི་ཐོབ་ཐང་ཅིག་ནང་ཏེ་ནེ་མི་མང་སི་ཡང་ཕྱག་ལས་མཛད་ཅེས་ཤིག་ཡང་ཡོད་དེ་ནོག་ཇུ། མི་མང་སི་ཁག་ཅན་ཀ་བོ་ལ་ཕན་ཌ་མེན་ཊལ་རའིཊས་ནང་ཕན་ཌ་མེན་ཊལ་ཌིའུ་ཊིས་ཟེར་ཀོན་སི་ཊི་ཊུ་ཤན་བེ་ཅི་ཚང་མ་སལ་དུག་ཟེར་ཨིན་ཅིག་དང་མ་དུག་ག་ལ་ཏེ་ནེ་ང་ཏི་ཁག་ཅིག་ཡང་འགྱུར་ར་ནོག། ང་ཏང་ཕྱག་ལས་མཛད་ཅེས་པོ་འོང་ལེ་ཇུ། ཀ་བོ་ལ་དག་ས་ང་ཏང་བཞུགས་ལེ་ཕན་ཌ་མེན་ཊལ་རའིཊས་ནང་ཌིའུ་ཊིས། རེ་ཆེ་ཏེ་ནེ་ཨེཌ་ཝོ་ཀེཊ་ནི་སར་ཧུ་སེན་སྐུ་མདུན་ཏེ་ནེ་དེ་རིང་རྩ་ཁྲིམས་སི་ཞག་སྐོར་ལ་མི་མང་ཀུན་ལ་ཨི་ཙམ་ཁ་ཏ་སལ་ཅེས་ནང་ཉེ་རང་ཨི་ཞག་གི་གནད་དོན་ནི་སྐོར་ལ་ཤད་ད་མཛད་ཅེས་པོ་ལ་ཐུགས་རྗེ་ཆེ། ཚང་མ་ལ་ཇུ་ལེ།